ଆସିଥିଲୁ ଆମ ଗାଁ ପୋଖରୀକୁ। ଚାଲ ଦେଖିବା ଏଇନା ପୋଖରୀ। ୟାର, ବହୁତ ପାନି ଅଛି ରେ, କେନ୍ତି ଗାଧମା? ଇଆଡ଼େ ହାଇ କରିଦିଅ ବ୍ଲଗ୍। ଦେଖୁଥିବ। ଦେଖ, ଏଠି ଆମେ ଡେଲି ଫିକିସୁଁ, ଇନ ଗାଧସୁଁ। ଆର୍ ପିଲାମାନେ ନାଇଁ ଆବାର୍ ତାଲ୍, ଆଇଲେ ଗାଧମୁ। ଦେଖ, କେତେ ପାନ୍ ଅଛେ ଆମର୍ ଗାଁ। ପାଗଲ ହେଇଯିବା ଗାଧି ଆସ। ବିଲ ପାଖରେ କେତେ ପାଣି ଅଛି ଦେଖନ୍ତୁ। ଏ ଶଳା କେଡ଼େ ମାଛ ପୁଟେ ରେ। ଜଙ୍ଗଲ ପାଖରେ ଅଛି, ଦେଖ। ଆର୍ ନାଇଁ ଆସନ୍ କି, ଯୋଉ ଆମେ ଏତେ ଗାଧମା। ଫିକି ହେମା ଚାଲ। ହେଲୋ ଗାଇସ୍, ଆମେ ଏଟା ଗାଧି ଆଇଛୁଁ, ଟାକିଛୁଁ ଆମର୍ ସାଙ୍ଗମାନଙ୍କୁ, ନାଇଁ ଆବାର୍ ତାଲ୍। ଆମେ ଏଟା ଗାଧମୁ ନା ବୋ। ଗେମ୍ ଖେଲୁଛନ୍ ବୋ। ହଁ, ଗେମ୍ ଖେଲୁଛନ୍ ସେଲେ ଆବାନି। ଇ ଦେଖ, ଛୁଆ ଗୁଟେକେ ଆନିଛୁଁ ଆମେ ଏଟା। ଗୋଧେଇ ଜହ ପାନିକେ ନାଇଁ ଯିମୁ। ବୁଡ଼ି ମରବୁ ବା। ହଁ, ବୁଡ଼ି ମରବୁ। ଝାଲ ବି କେତେ ଦେଇଦେଲାନ। ଦେଖ, ବୁଢ଼ାଟେ ଗାଧଉଛନ୍ ମନ ଇଚ୍ଛା କୁଡ଼ା। ଆମେ ଗାଧବାଟା ଆରମ୍ଭ କର୍ମୁ। ଦେଖ କେତେ ପାଏନ୍, ବହୁତ ପାଏନ୍ ଅଛେ ଇନ, ବୁଡ଼ି ମରବ ହେଲା। ଦେଖ କିଏ ମାରି ନେବା ବୋ। ହଁ, ଆର୍ କାଣା? ଆମ ଅନିଲ ବାବୁ ଦେଖ। ଇୟୋ, ନାଇସ୍। କେତେ ପାଏନ୍ ଅଛେ? ଏ, ବୁଡ଼, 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 ବୁଡ଼। ନା। ତ ତେହରୁ ଇଟା ଡେଗବାର୍ ଲାଗି ଚେଷ୍ଟା କରୁଛନ୍। ଓ ମାଇ ୟାର, ନାଇସ୍। ଥଣ୍ଡା ହେଇଗଲା ବି। ଥଣ୍ଡା ହେଇଗଲା। ପଲେଇ। ଏ, ଜହ ପାନି ନାଇଁ ଯା, ବୁଡ଼ି ମରବୁ, ପଲେଇ ଆସ। ହଁ। ଇନ ପୁରା ସୁଇମିଂ ପୁଲ୍ ଭଳିଆ ଲାଗ୍ସି। ଆମର୍ ଗାଁ ଛୁଆଙ୍କୁ କହୁଛେଁ, ଇନକେ ଗାଧି ଆବ ହେଲା। ନାଇଁ ବସେ ତ। ଇନକେ ସବେ ଗାଧି ଆବ। ସାଙ୍ଗମାନେ, ଆଉ ଜଣ୍ ଆଇଛନ୍, ଗାଧବାଲି ଭଲ୍ ଲାଗ୍ବା। ଦେଖବ, ଆଉ ଜଣ୍ ଆର୍ ଟିକେ ମଜା ଲାଗ୍ବା। ଓକେ, ଏ ଆଉଛନ୍। ଦେଖ, ଆସିଗଲେ ଆମର୍ ସାଙ୍ଗମାନେ। Like, subscribe. ହଁ, ହଁ। ଏ ସାଙ୍ଗମାନେ, ଇଟା ପଲେଇ ଆଇଲେ ଦେଖ। ଏ ରଞ୍ଜନ, ଇଆଡ଼େ ଦେଖ। ଫସଲୁ ବଲ୍। ଗଦି ଏସି ବ୍ୟାକ୍ ଫ୍ଲିପ୍ ମାରବା, ଦେଖନ୍ତୁ। ହଁ, ରେଡ଼ି। ହଁ, ରେଡ଼ି। ୱାଓ, ନାଇସ୍। ଏଖିନି ପୁରା ବ୍ୟାକ୍ ଫ୍ଲିପ୍ ମାରବା ପାନିରେ। ପୁରା ବାଦଲ କୁଚି, ଶୀତ କୁଚି, ଧୁମ୍ବୁ ମହା। ଆଚ୍ଛା। ସେମାନେ ପଲଟା ପଲଟି କରୁଛନ୍ କେତେ ହେଲା, ଥଣ୍ଡା ହେଲା ଆଉ ଗଣେଶ ପୂଜା ବି କରି ନାଇଁ। ତ ଦେଖବା, ଦେଖ ଅଛି। ଓ, ନାଇସ୍। ୱାଓ। ଦେଖ, ପୁଡ଼ ମାନେ ଇଟା ଉକୁଲୁଛନ୍। କେମା ଛୋଟ ପୁଡ଼ ଟେରିଆ ଦି। ଟେରିଆ ଦାଅ। ହଁ। ଦେଖ ପିଲେ, ଆମର୍ ଗାଧୁଆଟା ବେକାର ହେଇଗଲା, ପାଣି ବର୍ଷିଲା, ବହୁତ ପାଣି ବର୍ଷିଲା। ଏ, ପଲେଇ ଆସ, ଥଣ୍ଡା ହେଇଯିବା। ନା, ନା, ମୋର୍ ବ୍ଲଗ୍‌କେ ଦାୟୀ ହେଇଯିବା। ଦେଖ, ଇଟା ଗଦି ଲେଫ୍ଟି ମାରବା ଏନେ। ୟା, ନାଇସ୍। ହଁ, ଏଛିନି, ହଁ, ବେସ୍। ଦୁଇଟା ଗାଧି କରି ପଲେଇ ସାଇଲେନ, ତାହାଦେ ପଲଉଛନ୍ ଦୁଇ ଲୋକ୍। ହାଟା ପାନ୍ ବର୍ଷିଲା ଯେ କମ୍ ଗାଧଲୁ ଆମେ। ନା ବନ୍। ଇଆଡ଼େ ଦେଖ। ଏଇ ଗାଧେଇକିରି ବାହାରୁଛୁ, ଘରକେ ଯିମୁ, ଭୋକ୍ କଲାନ, ମାନେ ରାତି ଖାଇତି ଭାତ ଖାଇକିନା ଆସି। ଦେଖ, ସରିଗଲା, ସବ୍ ପିଲାମାନେ ପଲେଇ ଗଲେ, କାଲକେ ଫେର୍ ଗାଧି ଆମେ। କାଲକେ ଗାଧି ହେଲେ ମୋବାଇଲ୍ ଧରିକିନା ଆସ, ପାନ୍ ବର୍ଷିଲା। ସରିଗଲା ଗାଧୁଆଟା, ଆମେ ଏଇଟା ଯାଉଛୁ। ଓ ଭାଇ ସାହେବ। ବର୍ଷା ହଉଛେ। ଇନୁ ଆମେ ଗାଧୁଥିନୁ, ଦେଖ, ବହୁତ ପାନ୍ ଅଛି, ପୁରା ଭିଜି ଯିବା। ଦେଖ, ଇଟା ଆମର୍ ପିଲା। କେନ୍ତା? ସରିଗଲା, ଗାଧି ସାଇଲୁ।